ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 23 ኦጎስት ሰነት 2023 ዱሉይ ለሀለ አክባር ከክመ ልሙድ ርእስ አክባር። ርኢስ እስያስ አፈወርቂ ዲብ ግብለት አፍሪቅያ ምስል ወዚር ካርጅየት ጅምሁርየት ቤላሩስ ሀድጋ። ኤረትርይን ስካን ቱርክያ ሳልፋይ ወዕለ ጃልየቶም ወዱ። ዲብ ምዴርየት አፍዐበት ወራታት ኬዋ ገብአ ህላ። ምን አክባር ካርጅ አልጄርያ፣ ፈረንሳ ድድ ዐሳክር እንቅላብ ኒጀር ለትነሰእ ከጥወት ዐስከርየት ነክረት። ጥያራት ሐርብ ሩስያ ዲብ ሱርያ ዲብ ምድር ሶርያ እርሃብይን ጀልፈያ። ዲብ ፔሩ ለጀረ ብርካን ደብር ከሳር ለጀሬ። ምን አርእስ አክባር ዲብ ተፋሲሉ። ርኢስ እስያስ አፈወርቂ ዮም ዲብ ሳዖታት አድሐ ምስል ወዚር ካርጅየት ጅምሁርየት ቤላሩስ ሰርጌ አለይኒክ እንደ ትዋጅሀ፣ ዲብ ጠወሮት ዕላቃት ክልኢተን ለድወል ለአሰዴ ወአሀምየት ሕበር ለቡ ጋራት ዲበ ሀድጋ። እትሊ ዲብ መዲነት ጆሃንስበርግ ለገብአ ህድግ፣ ወዚር ሰርጌ፣ ኤረትርያ ወቤላሩስ ሕድ ለአሸብህ ታሪክ ክምሰል በን ዲብ ሸሬሕ፣ እተ መጽእ ወሬሕ ሰብተምበር 25 ሰነት ተአደውር ለህሌት እንቡተት ዕላቃት ዲብሎማስየት ክልኢተን ለድወል፣ ዲብ ርኢት መርሐለት መትሰዳዳይ ጀላብ እግል ትትዐዴ እብ ጀሀት ዐዱ ለሀላ ምራድ ወመዳሊት አከደ እሉ። ወዚር ሰርጌ እንደ አትላ፣ ደውለቱ ዲብ ስናዐት እብ ዓመት ወዲብ ስናዐት ሐርስ ህዬ እብ ፍንቱይ እምጽተ ለህሌት ቀድረት፣ ክምሰልሁመ ዲብ መጃላት ሐፊር መዓድን ለባቱ ተጃርብ ወዕልም ምስል ኤረትርያ እግል ትትባደሉ ዱሊት ክምሰልተ ዲብ ለአክድ፣ እሊ እግል ልታመም፣ እብ ደረጀት ውቁላም መስኡሊን መትዋጅሆት ወመፋሀማት እግል ልግባእ ክምሰል ለአትሐዘ ወደሐ። አብካት ትጃረት እግል ታያንመ ምስል ኤረትርያ እብ ሕበር እግል ንክደም ምራድና ቱ ለቤለ ወዚር ሰርጌ፣ ቤላሩስ ዲብላ እተ እሙር ናይ ሕበር መጃላት ምህሮ ወምህናት እግል ኤረትርይን አብካት ክምሰል ተህይብ ሐበረ። ርኢስ እስያስ እብ ጀሀቱ ዲብ አትሐዘዮት ናይ እላ ህድግ እላ እተ መጽእ መዓወናት ዲብ ለበሪህ፣ ቅቡልየት ለቡ ንዛም ዐለም እግል ለሀሌ እተ ገብእ ካድም እብ ጀሀት ብሪክስ ወብዕድ ሕርያናት ምስል እግል ልሽቀው ክምሰል ለአትሐዘ ወደሐ። ኤረትርያ ዲብ መጃላት ሐርስ፣ አምን ወቴክኖሎጂ ክምሰልሁመ ተዕዲን ወብዕድ መጃላት ምስል ቤላሩስ መሻሬዕ ሕበር እግል ተአትበግስ ዱሊት ክምሰልታ ዲብ ለሐብር ህዬ፣ እብ ወዚር ካርጅየት ለልትመራሕ ውቁል ልኡክ ዲብ ወክድ ቅሩብ ክምሰል ነዲ አከደ። ወዚር ሰርጌ ዲብ ደንጎበ ደውለቱመ እግላ ልኡክ ኤረትርያ እብ ፈርሐት ክምሰል ትትከበቱ አከደ። ዲብለ ህድግ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ ወሰፊር ኤረትርያ ዲብ ጅምሁርየት ግብለት አፍሪቅያ አሰይድ ሳልሕ ዑመር ሹርካም ዐለው። እሊ ክእነ ዲብ እንቱ፣ ርኢስ እስያስ አፈወርቂ ወምስሉ ጋይስ ለሀለ ልኡክ ሐቆ አድህር እስክ ሶዌቶ እንደ ገአሳ፣ ስካን ለባካት እብ ስስዒት ዓዳቶም ክምሰል ከበተው፣ መትሐፍ ኔልሰን ማንዴላ ወታሪካይ መባኒ ወዐዳጋሆም ገንሐ። ምን ጆሃንስበርግ 40 ኪሎ ሜትር ራይመት ላተ መዲነት ሶዌቶ፣ ሕክም አፓርታይድ ዲብ ሰነት 1976 ዲብ ጸላይም አብርያ ውላድ ግብለት አፍሪቅያ ጀራይም ፈነ ለአጅረ ዲበ ታሪካይት መዲነት ተ። ኤረትርይን ስካን ቱርክያ ዲብ ዮም 20 ኦጎስት ዲብ እስታንቡል ሰልፋይ ወዕላ መሕበር ጃልየቶም ወደው። ዲበ ወዕላ ናይ ሕሽመት ቆንስል መሐየዲን መሐመድ ዐብደረሺድ እታ ሀበዩ ተውዴሕ፣ ዲብ ቱርክያ ለነብሮ ኤረትርይን እብ ዐደድ ወስኮ ሰበት ህለው፣ እሊ ሰልፋይ ወዕላ ጃልየቶም ክምሰል አትመመው፣ ዲብ እስታንቡል ከደማት እግል ልርከቦ፣ ምስል ወጠኖም ዕላቀት እግል ተህሌ እግሎም፣ ወዲብ ክሉ ዐዶም ለትጠልበ አሽቃል ዐማር እግል ልሻርኮ ምህም ጋር ክምሰልቱ ወደሐ። መስኡል መመቅረሐይት ልጅነት ናይለ ወዐላ አሰይድ ክብሮም መልአኬ እብ ጀሀቱ፣ ለወዐላ ዲብ መዳሊቱ ወቅት ረዪም ክምሰል ነስአ ወለልጅነት ምን ሰፋረት ኤረትርዪን ዲብ አደውሐ ወመሕበር ጃልየት ኤረትርዪን ስካን ቀጠር ሰዳይት ታመት ክምሰል ረክበት ሐበረ። ዲብላ አምዕል ታመት ለነስአ ወዐላ መሻርከት እተ እግል ጠወሮት ጃልየቶም ለአሰደ ጋራት ንቃሽ ፋይሕ እንደ ወደው፣ ደስቱር ጃልየቶም ዲቡ ሳደቀው ወለትደይሮም ልጅነት ሐረው። ዲብ ለትፈናተ መዳይን ቱርክያ ለገብእ ወራታቶም እግል ልጠውሮ ወአርሐቦት ህዬ ወራታት ቀራራት ወፊናታት ሓለፈው። ዲብ እሊ አወላይ ወዐላ አሰይድ ክብሮም መልአከ ክምሰል ርኢስ ጃልየት ኤሪትርይን ስካን ቱርክያ እንደ ገብአ ተሐራ። ርኢስ ጃልየት ኤሪትርይን ዲብ ቀጠር አሰይድ አረሺድ ያሲን ዲብ ሰልፋይ ወዐላ ተእሲስ ጃልየት ኤሪትርያ ዲብ እስታንቡል ዲባ ነድአያ ልእከት አሰናይ እትላ አብጽሐኩም ቤላ። ዲብ ለትፈናተ እዳራት ደዋይሕ ምዴርየት አፍዐበት ቀደም ሰለስ ወሬሕ ለአንበተ ወራታት ኬወ ዐማር ሰኒ ለአተላለ ክምሰል ሀላ፣ በዐል መቅደረት ዐማር ብቅል ናይለ ምዴርየት ሻብ ዐብደርሕማን ያዕቆብ አከደ። ለበርናምጅ ዝያድ 6000 ነሐር አዳም ለአሻረከ ዲብ ገብእ፣ ወራታት ሕፍዘት ማይ ወትርበት፣ ሽቅየት ወአስነዮት አክረት ወአሽርዐት፣ ሽቅየት አሽራም ወብዕድ ወራታት ዐማር ለከምክም ክምሰልቱመ፣ ሻብ ዐብደርሕማን እብ ተውሳክ ሐበረ። ዲብ ሕፍዘት ማይ ወትርበት ለአተንከበ ወራታት እብ መጃምዕ ገብእ ክምሰል ሀላ ወዲብ አበርካት እተይ ሐርስ መስኢት ለለሀይብ ክምሰልቱ ዲብ ወዴሕ ህዬ፣ መሻረከት ሸዐብ እብ ዓመት ናይ አንሳት ህዬ ፍንቱይ ውቅል ክምሰልቱ አፍሀመ። እተ ሽቅል ክስአም ለህለው ስካን ዲበ ሀበው አራእ፣ ወድዉ ለህለው ወራታት ሕፍዘት ማይ ወትርበት ዲብ ጋብሆት መትሸርሻር ጨበል ወረዘቆት ማይ ከርስ ሐዞት ዛይደት ክምሰልቡ ዲብ ለአፍህሞ፣ እብ ክለ ሒለቶም እግል ለአተላልዉ ክምሰልቱ ወለበርናምጅ እግል ልትዐወት ለተአትሐዘ ሰዳይት ለከስሰን ጀሃት እግል ኢትትፈንተዮም ትፋነው። ዲብ 25ይት ደውረት ክድመት ወጠን ናይ 12ይ ፈስል ድሩሶም እግል ለአተላሉ ሳዋ እንደ ትከረው፣ ዲብ ወጠንያይ እምተሓን ሰነት ድራሰት 2022 2023 ለሻረከው ንቃጥ ውቁል ለአምጸው 17 ደረሳይ መድረሰት ምግባይት ወካልአይት ደረጀት ዐወት ጀዋእዝ አትናያት ተህየበው። ዲብላ ሙደራእ መስኡሊን ጀብሀት መካትብ ውዛራት ወመሓብር ክምሰልሁመ ዓይላትላ ዕዉታም ደረሳ ለሐድረው ዲባ ዲብ ዮም 19 ኦጎስት ለገብአት መናሰበት አትናያት፣ ሙዲርለ መድረሰት መምህር አማንኤል ሀብተሚካኤል፣ እሊ ሰርገል እሊ ተአምርታለ ዲባ መድረሰት እት ክል ሰነት በቃዐት ደረሳ እግል ትትሓየስ ገብእ ለጸንሐ ጅህድ ክምሰልቱ ዲብ ሸሬሕ፣ ጀዋእዝ ለነስአው ደረሳ በቃዐቶም እብ ጅህድ ውቁል ወሽቅል እግል ልትሓፈዞ ዲባ ወለአደቁባ አትፋቀዳ። ምንላ ንቃጥ ውቁል ለአምጸው 17 ደረሳይ ለ11 አዋልድ ዲብ ገብአ፣ 15 ናይ ድግሪ ወክልኦት ደረሳይ ህዬ ናይ ዲፕሎማ ንቃጥ ለረክበው ክምሰልቶም፣ ለአዋልድ ህዬ እብ መሻረከተን ወበቃዐተን ምን መትጃግረት እንደ ሐልፈያ፣ እብ ብዝሔመ ዲብ ወስከ መጽአ ክምሰል ህለያ ለለርእ ክምሰልቱ ትወደሐ። እተ መናሰበት ለሐድረው እብ ተረቶም፣ ደረሰ ዲብ እላ ሰልፋይት ዐውቴሆም ለረክበው ንቃጥ፣ እስክ ደንጎበ እግል ልትረዶ ዲቡ ወእብ አደብ ውቁል ወመትጃጋር እግል ለአተላሉ አትናየተዎም። መመቅርሃይ ሽቅል ምዴርየት ዔለ በርዕድ አሰይድ መሐረና ተክለአብ እብ ጀህቱ፣ እሊ ዐውቴ ተአምርታለ ሕኩመት ዲብ ጠወሮት መቅደረት አዳመ ትወድዩ ለህሌት ፊራሮ ውቁል ክምሰልቱ ዲብ ዋዴሕ፣ ደረሰ ራክባሙ ለህለው ርሒብ አብካት ተዕሊም እንዴ ኢልትሃመሎ እቡ፣ ዲብ መንፈዐቶም እግል ለአውዑሉ ወኤረትርያ ጥውር እግል ልብነው እቡ ትፋነዮም። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ አልጄርያ። ፈረንሳ ዲብላ እንቅላብ ለወደ ሐሽም ዐስከሪ ኒጀር እግል ትንሰአ ለትቀድር ምስዳር ዐስከርየት ክሎሊት ጀው አልጄርያ እግል ትትነፈዕ ለቀደመቱ ጠለብ ምንላ ዲብ እንክር ቅብለት ምውዳቅ ጸሓይ አፍሪቃ ለትትረከብ ደውለት አልጄርያ ቅቡልየት ክምሰል ኢራክበ ወሳይል እዕላም ምነ ደውለት ለአክዳ። ምናተ፣ ዲብለ እንቅላብ ለወደ ሐሽም ዐስከርየት እብ ትሉሉይ ሐዝር ቀድም ለጸንሐት ፈረንሳ፣ እለ ሐብረ ሐዳስ ናክረተ ክምሰል ህሌት አትአመረት። ዲብ ኒጀር ሐድ 1500 ዴሽ ካሰት ለህሌት ፈረንሳ፣ እሊ ዲብ ቅሩባት እት ለጀረ እንቅላብ፣ ዲብለ ደውለት ትወዲ ለጸንሐት ዘማተ አርዛቅ ለልዐናቅፍ ክምሰልቱ ልትሐበር። ሕኩመት ኒጀር ምስል ፈረንሳ ለጸንሐ እግላ እትፋቃት ዐስከርየት እግል ትእዘም ምኑ ክምሰል ቀረረት፣ ለደውለት ዴሻ እግል ተአፍግር ለትቀሰበት እቱ ወክድ ክምሰልቱ ናይ ቅሩብ መተቅበለት ለሐብሮ። ተስዲር መዓድን ኒጀር፣ ፍንቱይ ህዬ ዩራንዩም፣ እስክ ፈረንሳ ለትነጀል ክምሰል ጸንሐ ለለሐብር ተቃሪር፣ ፈረንሳ ሐቆለ እንቅላብ ለተስዲር እግል ትሕገሉ ክምሰል ቀድር ልትጌመም። ዝያድ 17 ምእታይት ጠለባት ከህረበት ፈረንሳ ምን ዩራንዩም ደውለት ኒጀር ክምሰል ልትረከብ ልትሐበር። ዮም 23 አጎስት፣ ጥያራት ሐርብ ሩስያ ዲብ እንክር ቅብለት ምውዳቅ ጸሓይ ሶርያ እብለ ወደያሁ ለክፍ ምን ልውሕዶ 26 እርሃብይን ክምሰል ቀተለው ውዛረት ድፋዕ ሩስያ ሐበረት። እብሊ ዲብ ድዋራት ኢድሊብ ለገብአ ለክፍ ጥያራት ብዕዳም ብዝሓም ክምሰል ተሓከረው ወደማር ክብድት ጃርየት ክምሰል ህሌት ወመምተለካት ብዞሕ ክምሰል ደመራ ለውዛረት እብ ተውሳክ ሐበረት። እብሊ ህጁም ሐዲስ ገሌ ምን ውቁላም ቅያዳት ሐሽመት እርሃብ ክምሰል ቀተለውመ ለከበር እብ ተውሳክ ለሐብር። ጥያራት ሐርብ ሩስያ ወሶርያ እተ ሐልፈ ወሬሕ ጁን ዲብ ሶርያ እበ ወደያሁ እሊ ለመስል ህጁም ዐስሮታት እርሃብይን ክምሰል ቀተለው ለልትዘከር ቱ። ሩስያ ምን ሰነት 2015 እብ እጃዘት ሕኩመት ሶርያ ዲበ ደውለት ህጁማት ዐስከርየት ወደ ክምሰል ህሌት ልትአመር። ድወል ምውዳቅ ጸሓይ እብ ዓመት አሜሪከ ህዬ ፍንቱይ ምን ሰነት 2011 ዲብ ሶርያ እብለ ትወድዩ ለህሌት በረ ምን ቃኑን ላቱ ላዋሽ እደይ ወህጁማት ዐስከሪ ምንለ ዲብ አዳም ለአጀርያ ለሀለ ከሳር ወኬንመ እርሃብይን እግል ልገርግሮ በክት ክምሰል ፈትሐ ናይ ቅሩብ መተቅብለት ለሐብሮ። አሜሪካ እብ አርዛቅ ብትሮል ታጅር ክምሰልቱ ለልትሸረሕ ቅብለታይ ክፋል ሶርያ ዲብ ሐን መራቀበታ ኡቲቱ ክምሰል ህሌት ለልትዘከር ቱ። ናይ ደንጎበ ከበር ፔሩ። ዲብ ፔሩ ለሀለ ደብር ብርካን ኡቢናስ እትለን ለሐልፈያ ሰለስ አምዕል እግል ካልእ ኢነቱ ሰበት ፈርግዐ፣ ዲብለ ባካት ረብሸት መናበረት ክምሰል ከለቀት ምነ ደውለት ለጠለቀ ከበር ለአክድ። እብላ እስክ እላ ለኢትሀወነት ብቆት ጠቢዐት ዲበ ድዋራት ደማር ክብድት ክምሰል ጀሬት ለሐበረው ሰብ ሰልጠት ፔሩ፣ ሐይዋናት ብዞሕ ምን ሐይዋናት ዐድ ወከደን ፋኒ ክምሰል ሀለ አትአመረው። ለከሳር እግል ቲዚድ ክምሰል ቀድር ለትሃጌት ሕኩመት ፔሩ፣ ዲብለ ድዋራት ሻፍገት ሓለት ብጽዓ ዕልንት ህሌት። እሊ ክእነ ዲብ እንቱ ለብርካን ለአትበገሰዩ እብ ቅያስ ሑድ አንቀጥቀጢን ምድር ክምሰል ጀራመ ለከበር እብ ተውሳክ ወዴሕ። ኡቢናስ ዲብ ላቲን አሜሪካ ምን ለሀለ ድዋራት ብርካን እኩይ ለብዲቡ ክምሰልቱ ልትሐበር። ሓይሳም ወሓይሳት አክባር እግል አትምም፣ አርእስ አክባር እብ ድግማን። ርኢስ እስያስ አፈወርቂ ዲብ ግብለት አፍሪቅያ ምስል ወዚር ካርጅየት ጅምሁርየት ቤላሩስ ሀድጋ። ኤረትርይን ስካን ቱርክያ ሰልፋይ ወዐለ ጃልየቶም ወዱ። ዲብ ምዴርየት አፍዐበት ወራታት ኬወ ገብአ ህላ። አልጄርያ፣ ፈረንሳ ድድ ዐሳክር እንቅላብ ኒጀር ለትነሰአ ከጥወት ቃወመት። ጥያራት ሐርብ ሩስያ ዲብ ምድር ሶርያ ለህለው እርሃብይን ጀልፈያ። ዲብ ፔሩ ለጀረ ብርካን ደብር ኡቢናስ እስክ እለ ክምሰል ኢትሀወና ልትሸረሕ ህላ። ከሓይሳም ወሓይሳት መተቅብለት ለእግል እለ ሰዓት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።